ୟୁଟ୍ୟୁବର ଭାଇମାନକୁ ବି ପଚରାମି। କେନ୍ ମାଇକିନା କେନ୍ ମୁନୁଷକେ ପଚରାସି ହୋ? ତୁମର ମାଇକିନା ପଚରାସନ୍? କେନ୍ ମା ମାନଙ୍କର ମୁନୁଷ ଘରେ ରେ ଯେ ପହଲା ମୋର ୟୁଟ୍ୟୁବ ଦାଦା ମାନକୁ ପଚରାଅ। ଠିକ ପଚରେଇଛନ୍। ନା ହୋ। ଏଇ! ତତେ ଡାଉଟ କରୁଛନ୍ ପୁଅ। ଡାଉଟ କରୁଛନ୍ ପୁଅ। ଶଲା ତାର ଖୁଲିଲେ ଚୋର ବୋଲିକି ଭାବୁଛନ୍, ଶଲା ବହିକି ପଳାବୁ। ଏନ୍ତା। ହଏ ହୋ ଆଜ୍ଞା। ଆରେ ମାରସି ବିଜୁଲି ଘିରି ଘିରି କରି, ଛିନଲା ନାହିଁ ପୋଖରା। ଦୋର ଦୋର ପାନ୍ ବୋଲୁଛେ ନିନିର ବହୁ। ତୁମର ଖଟ ଟିକେ ଖସରା। ତମର ଏଡେ ଗଲା ନା ଦେଖ, ନାକା ବି ନିଥରି ଗଲାନ। ତମରଟା ଖସର। ମୋଟେ। କୁଆ ହୋ, ହୋ ଆଜ୍ଞା। ରାଧା ଯେହେତୁ ପଚରେଇଛନ୍ ବାପା, ଭାଗବତରେ ପଦେ ବୋଲେ ଆସିଲା, ସକଳ କର୍ମ କରୁଥିବ ନ ଛାଡ଼ିବ। ଆହା ସୀତାରାମ, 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 ରାଧେ ଶ୍ୟାମ, ରାଧେ ଶ୍ୟାମ, ରାଧେ ଶ୍ୟାମ। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ଆମର ଏହି ଗ୍ରାମର ମଙ୍ଗଳ ହଉ ବୁଲାନ ଦେବା। ହରି ବୋଲ। ଗଣେଶ ପୂଜା କମିଟି ଭାଇମାନେ ସଦା ସର୍ବଦା ଭଲସେ ଥିନ୍ ବୁଲାନ ଦେବା। ହରି ବୋଲ। ଗଣେଶ ମହାପ୍ରଭୁ ଭଲସେ ରଖି ଦେଖୁଛ ତ? ହେ ନୀଲି ଶାଢ଼ୀ ତ ସବୁ। ଦେଖୁଛ ତ? ସବୁ ମାଛି ବି ଧୁକି ହଉଛନ୍ ବୋଲ। ହଁ, ଦେଖ, ଇଆଡ଼େ ବି ଅଛନ୍, ଦେଖ ଦେ। ହେ ଗୋ, ଆଜ୍ଞା, ରାଧା ଯେହେତୁ ଆମକୁ ଆମର ମୁନୁଷ ନାଇଁ ସେ ବୋଲୁଛନ୍, ଡାଉଟ କରୁଛନ୍ ରେ ପୁଆ, ତୋର ହିସାବେ ଡାଉଟ ହେ ନାଇଁ କେଁ? ଆଗୋ ଆଦିଙ୍କ ରଜରୁ ସିନ୍ଦୁର ଜାତ, ପ୍ରଜାପତି ପାଗୁଡ଼ି ଦେଲେ ତ, ଅଶ୍ୱିନୀ କୁମାର ଦେଲେ ଟିଜରି, ବୃହସ୍ପତି ତାକୁ ଥିଲେ ତିଆରି। ଆଗୋ ବ୍ରହ୍ମା ଗୁରୁ ସହକୁ ଦେଲେ, ଆରେ ଏହି ପାବଟି ମୋର ଜଗତେ ବିଖ୍ୟାତ। ଆହା। ବାନ୍ଧିଲୁ ସର୍ବ ଗୋପାଲେ ଗୋ ରାଧିକେ, ବାନ୍ଧିଲୁ ସର୍ବ ଗୋପାଲେ। ଆଗୋ ରସ କଦମ୍ବ ବୃକ୍ଷକୁ ଲାଗି, ହେ, ହେ। କହା କେନ୍ଦୁ ବୃକ୍ଷ ଥିଲା କି ଜାଗି। କୃଷ୍ଣ ପରି ତାହା ଦିଶେ ଶବନ, ଗୋପାଳେ ତାକୁ କଲେ ସେବନ। ପୂଜା ଆରାଧନା କଲେ, ଆଗୋ ଶିର ସମଲେ ଗୋ ବୋଲି ନାମ ଦେଇ। 32 ଛାନ୍ତେ ଖେଲିଲେ ସେ ଗଉଡ଼େ, ପୂଜା ଆରାଧନା କଲେ। ହେଲା କାଁ ବୋଇଲି? ଚନ୍ଦ୍ରସେନା ବୁଢ଼ା କାଁ ହେଲା ଯେ ନପୁଂସକ ହେଲେ ବୋଲୁଛନ୍? କାଁ ହେଲା ଯେ ହେଲେ? ଆରେ ସଜନୀ ରେ ସଜନୀ, ଶୁଣ ମୋର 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 ବେଦନା। ଆଗୋ ଯାର ଅଭିଶାପ ହେତୁ ମୁଇଁ ନପୁଂସକ ହେଲି ସିନା। ହେ। ଯାର ଅଭିଶାପ ହେତୁ ନପୁଂସକ ହେଲି ସିନା। ସଜନୀ ରେ ସୁନା ମୁହିଁ ଗେଲେ ରାଧା, ଆଗୋ ଶୁଣ ମୋର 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 ବେଦନା। ଆଗୋ ନୀଳ ସାନନ୍ଦ ନନ୍ଦିନୀ, ଆ ନାମ ତୋର ନୀଳ ସେନୀ ଗୋ, ନାମ ତୋର ନୀଳ ସେନୀ। ଆ ଗଙ୍ଗା କୂଲେ ସେ ସଜନୀ ଗୋ, ତପ କରୁଥିଲେ ପୁଣି। ଆଗୋ ଦେଖି ତ ରୂପ ଯୌବନ କାମରେ ମୁଇଁ ହେଲି ମନା। ଆହା। ଦେଖି ତ ରୂପ ଯୌବନ କାମରେ ମୁଇଁ ହେଲି ମନା। ସଜନୀ ଗୋ, ଆର୍ ଶୁଣ ମୋର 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 ବେଦନା। ଆଗୋ ଖଣ୍ଡ ଖିଆ ହରିବଂଶ 50 ପୃଷ୍ଠାକୁ ଦେଖ। ନାରାୟଣ ଦାସ କରିଅଛନ୍ତି ଉଲ୍ଲେଖ। ହଁ, ହଁ। ଚନ୍ଦ୍ରସେନା ନପୁଂସକ ଯୁଗଳ ଲେଖିଲେ ସିନା। ସଜନୀ ଗୋ, ଆର୍ ଶୁଣ ମୋର ବେଦନା। କି ଗୋ ରାଧା। ଆହା, ମୋର ଜୀବନ। ଆରେ ଆମର ଯୁଗେ ଯୁଗେ ତ ମିଲନ। ରସ ମନ୍ଦାର ଅଲଗା ଦିଶୁଛ ଯେ, ମୁକୁଲା ବାଲେ ଗୋ ଫୁଟିଛ ମଲି। ତମେ ଦେଖି ପକାଲ ନ, ଇଟା ନାଇଁ ଖୁଲବାର ତେରେ। ହେ, ଧଉ ଧଉ ଦିଶେ କାଣା? ଏ ବୁଆ। ଆହା, ମୋର ଜୀବନ, ଆମର ଯୁଗେ ଯୁଗେ ତ ମିଲନ। ଆର୍ ରାଧା ଗୋ ମୋର ଅଲଗା ଦିଶୁଛ ଯେ, ରସ ମନ୍ଦାର ଅଲଗା ଦିଶୁଛ ଆଜି, ମୁକୁଲା ବାଲେ ଗୋ ଫୁଟିଛ ମଲି। ରସ ମନ୍ଦାର ଅଲଗା ଦିଶୁଛ ଆଜି, ତୁମର ମୁକୁଲା ବାଲେ ଗୋ ଫୁଟିଛ ମଲି। ଆର୍ ସାଙ୍ଗସେ ହେଲି ମେଲେ, ଆର୍ ହେଉଥି ସବାରି, ଦୁରୁ ଦେଖିଦେଲେ ଧନ ଯାଉଛ ଗୋ ଜଲି। ସାଙ୍ଗସେ ହେଲି ମେଲେ, ଦୁରୁ ହେ ସବାରି, ପାଖେ ଗଲେ ଧନ ଯାଉଛ ଗୋ ଜଲି, ଯାଉଛ ଗୋ ତୁମେ ଜଲି। ଆର୍ ରସ ମନ୍ଦାର ଅଲଗା ଦିଶୁଛ ଆଜି, ମୁକୁଲା ବାଲେ ଗୋ ଫୁଟିଛ ମଲି। ରସ ମନ୍ଦାର ଅଲଗା ଦିଶୁଛ ଆଜି, ମୁକୁଲା ବାଲେ ଯେ ଫୁଟିଛ ମଲି। ୱାହୋ, ଶଲା ନିଶା ଛାଡ଼ଲେ ଖାଲି ମାତ୍ରା ବଢ଼ାସି ପୁଅ। ଏ ବୁଆ, ମକ୍ସିର ଗୁରୁ ରାଧା ଯେନ୍ତା ଆମକୁ ପଚରାଲେ, କାଁ ବୋଇଲେ ଜାନଛ ତ, ତୁମେ ନପୁଂସକ ବୋଇଲେ, ରାଧାକୁ ଆମେ ଗୁଟେ ପଚରାମା। ଆଗୋ ରାଧା ଗୋ ମୋର ଜୀବନ। ଆରେ ମୁଇଁ, ଆଗୋ ମୁଇଁ ନପୁଂସକ, ମୁଇଁ ବେଦେ ପ୍ରମାଣ, ରାଧା ଗୋ ମୋର ଜୀବନ। ଆମର ନିକେ ଆସିକରି ଫେର ଆମକୁ ପ୍ରଶ୍ନ। ହେଁ? ଆମକୁ ପ୍ରଶ୍ନ ନାଇଁ ବୋଲବ? ହେଁ? ଆଗୋ ତୁମେ ସତୀ ଗୋ, ସତୀ ଗୋ କହିବ ବୁଝାଇ। ମୁଇଁ ତ ନପୁଂସକ। ହେଁ? ଏ ବୁଆ, ଆଗୋ ତୁମେ ସତୀ କି ଅସତୀ ଯେ କହିବ ବୁଝାଇ। ଆଗୋ କାହାର ରସରୁ ଛୁଆ ଜନମ, ରାଧା ଗୋ ମୋର ପରାଣ ଧନ। ଆଗୋ କହିଦେବ ଛୁଆ ପିଲାଙ୍କର ନାମ, ରାଧା ଗୋ ମୋର ପରାଣ ଧନ। ତୁମେ ଏ ବୁଆ, ଗୁଟେ ଲୋକଟେ ଯାସି କେତେ ବିଶ୍ୱାସରେ ବାହାରେ ରହେସି, ଇଆଡ଼େ ଯଦି ମାଇକିନା ଯଦି, ମୁଇଁ ତ ଏନ୍ତାଟା ମୋର ମାଇକିନା ବି ଭଲ୍ ଥିବା। ଯଦି ତୁମେ ଭଲ୍ ବୋଇଲେ ମୁଇଁ ହଁ କରମି, ଆର୍ ଯଦି ଛୁଆ ପିଲା ପାଇଛ ବୋଇଲେ ଟିକେ ଦେଖୁଛ ଲୋ ନନୀ, କେନ୍ତା କଥା କହୁଛନ୍ ଯେ। ଖରାପ ଲାଗବା କି ନାଇଁ? ହେଁ? ନାଇଁ, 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 ଖରାପ ଲାଗବା କି ନାଇଁ? ହଁ, ବୁଝିବୁ। ନିଜର ମାଇଝିକେ କି ସଭା ଭିତରେ ଏନ୍ତା ଇଜ୍ଜତ ମହତ ନାସି ଗୋ ମାମୁ। ଶୁଣ ତ। ନାଇଁ, ନାଇଁ, ନପୁଂସକଟା ବୋଲିକି ତମେ ଇଜ୍ଜତ ମହତ, ଇଟାର ଇଜ୍ଜତ ନାଇଁ ନ। ନାଇଁ ନ। ତମରଟା ଛିର୍ ମୁଖ, ହେତେଟା ଥୁଥୁମା କି ନି? ଏ ବା, ତମେ ଆମର ହଲିଆ ହେଇକରି ତାକର ସପୋର୍ଟ। ତମର ପାଇକ ମାଲ ବେଚାରା ତେଲେନ ମାଲ। ପାଇକ ମାଲ କେ ଯିବ କି ତେଲେନ ମାଲ କେ ଯିମା କହ? ହେନ୍ତା ବୋଲିଛ? ହେଲେ ଗୁରୁପାଲି ଧନନ ପାଖ ଅଛେ, ଯିମା ବୋଲେ ଚାଲ। ହେନ୍ତା ହେଲେ କହି ଦଉଛେ ଗୋ ମାମୁଁ। ଆଗୋ କ୍ରୋଧେ ରାଧିକା କହନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିଭା ପୁଣି। ଆଗୋ ବୃଷଭାନୁ ବୋଲି ମୋ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ବେଦୀରେ ବସିଣ, ଆଗୋ ସୁରଭି ଯେ ଋଷି ବେଦୀରେ ବସିଣ, ବେଦୀ ସାଲେ କଲେ ବେଦନୀ ଦାଦା। ବେଦୀ ସାଲେ କଲେ ବେଦ। ଜେନାଲ ନନୀ, ସେ ସୁରଭି ଋଷି ଆସିକରି ଆମର ଦୁଇ ଜଣଙ୍କର ହସ୍ତ ଗଣ୍ଠି ଫିଟେଇଥିଲେ। ହଁ। ଆର୍ କାଣା ହେଇଥିଲା ଜାନିଛ? କାଣା ହେଇଥିଲା? ଆଗ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପୀତାମ୍ବର, କ୍ରୋଧେ ମତେ ଦେଲେ ଗୋ ଶାପ। ଆରେ ତ ସେ ଏ ନାନୀ, ସେ ବୃଷଭାନୁ ରାଜା ମତେ ପାଲି ପୁଛି କରି ବଡ ବଡ କରିଥିଲେ। ହଁ, ହଁ। ହେଲେ ସେ ସୁପକ ମୋର ପିତା, ମୋର ଜନମ କଲା ପିତା ସେ। କାଁ ହଉଛ ଗୋ? ଏ ବୁଢା ଦଉଛନ୍। ହେଲେ କାଣା ହେଇଛେ ଜାନିଛ? ମା ବାପା ଶାପ ଦେଲେ ଛୁଆ ମାନକୁ କେଭେ ବି ଫିରି ନି ଆସେ, ସେଟା ଏକା ଲାଗବା। ଜାନିଛ ତ? ସେନ୍ତା ସେ ଶାପ ମତେ ଲାଗିଥିଲା। ଆଗ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପୀତାମ୍ବର, କ୍ରୋଧେ ମତେ ଦେଲେ ଗୋ ଶାପ। କାଁ ବୋଇଲେ? କାଁ ବୋଲି ଶାପ ଦେଲେ ଜାନିଛ? କାଁ ବୋଲି ଶାପ ଦେଲେ ସୁନା? ଆର ପୁତ୍ରିକ ହେବୁ 16 ବରଷ ଯେ ତାପରେ ଜନ୍ମିବ ସୁତ। ତେଣୁ କରି ମୁଇଁ ଅପୁତ୍ରିକ ହେଲି ଗୋ, ପୁତ୍ରିକ ହେଲି। ତେଣୁ କରି ମୁଇଁ ଅପୁତ୍ରିକ ହେଲି ଗୋ, ପୁତ୍ରିକ ହେଲି। ମୁଇଁ ତ ରହିଲି 16 ବରଷ, ଶୁଣ ହେ ସୁଜନ। ମୁଇଁ ତ ରହିଲି 16 ବରଷ, ଶୁଣ ହେ ନାରୀ ରସ। ଏ ରାନୀ, ଗୋପପୁରେ ଯେତେବେଲେ ମତେ ବାଝନଟା ବୋଇଲେ, ମୋର ଛାତି ଆର୍ ଧୈର୍ଯ୍ୟ ନାଇଁ ଧରଲା ଗୋ ମାମୁ। ହେତ୍କି ଲୋକର କଥା ଶୁନିକରି ଜି କରି କାଇଲା ମାମୁ, ବିଷ ମହରା ଖଡ଼େ ଖାଇକରି ମରି ଯିବାରଟା ଯେ ସାର୍। ସେ କଥାକେ ମୁଇଁ ସହି ନାଇଁ ପାରଲି ଆର୍ ମରବାର ଲାଗି ଗୁଟେ ଜାଗାକେ ଗଲି। କେନ୍କେ ଗଲ? କେନ୍ ଜାଗାକେ ଗଲି ହେଟା ବି କହିଦେମି। କେନ୍କେ ଗଲ ସିନେ? ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି ନ ଜାଣି ସହି ଗୋ ଗୋପତେ ପୀରତି କଲି ଗୋ ମୁହିଁ। ରହ, କେତେ ଇଟା କୃଷ୍ଣ ବୋଲି ବି ନାଇଁ ଜାନବାର, ତାଙ୍କର ସାଙ୍ଗେ ତାଙ୍କର। ମୋର ମନ କେତେ ପୁରା ବିକଳ ହେଇଯାଇଥିବାର ଯେ ମୁଇଁ ଲୋକକେ ଚିହ୍ନି ନାଇଁ କରିବି, ତାଙ୍କର ସାଙ୍ଗେ ମୁଇଁ ରତି ପ୍ରୀତି କରିଦେଇଥିଲି ମାମୁ। ହେଲା, ରାନୀ। ଜେନା ଗୋ ମାମୁ, ଇଆଡ଼େ ଶୁନବ କି ହାଡ଼େ? ହଁ, ହଁ। ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି ନ ଜାଣି ସହି ଗୋ ଗୋପତେ ପୀରତି କଲି ଗୋ ମୁହିଁ। ଆଗୋ ତାଙ୍କର ସରୁ ଗୋ ମତେ ଦୁଇଟି ସନ୍ତାନ। ଏ ବୁଆ, ମକ୍ସିର, ଦିଟା ଛୁଆ ପାଇଛନ୍ ବାବୁ। ଠିକ ଅଛେ, ଯା। ଆଗୋ ତାଙ୍କର ସରୁ ଗୋ ମତେ ଦୁଇଟି ସନ୍ତାନ। ଯାହା ବି ହଉ, ଅଫର ମିଲୁ କି ଯେନ୍ତା ବି ହଉ। ଇଟାର ବାଦ ବୋଲବେ। ହେଲେ ସେ ଛୁଆ ମାନଙ୍କର ନାଁ କାଣା ଥିଲା ଜାନିଛ ମାମୁ? କାଣା ଥିଲା? ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ସେ ଛୁଆ ମାନଙ୍କର ନାଁ। ପ୍ରବଳ ଆରେ ପ୍ରବୀର। ହଁ। ହେଲା, ମୋର ଗେଲେ ଯେନ୍ତା ବି ହଉ। ମୁଇଁ ତ ପାଇଛେ ଦୁଇ ସନ୍ତାନ, ଶୁଣ ଆହେ ସୁଜନ। ମୁଇଁ ତ ପାଇଛେ ଦୁଇ ସନ୍ତାନ, ଶୁଣ ଆହେ ସୁଜନ। ଶୁନଲ ଗୋ? ହଏ, ହଏ, ମତେ ଔଷଧ ଲାଗଲା ଗୋ, ବଡ଼ାଟେ ଔଷଧ ଲାଗଲା। ଲୋକମାନେ ମତେ ହସନ୍ ଯେ କାଁ ହେଲା? ହେଲେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗୋ, ଯେତେବେଲେ ମୋର ତ ମୁନୁଷ ଥାଇ ଥାଇ, ମୁଇଁ ଅଲଗା ଆଡେ ଛୁଆ ପାଇମି, ଗୋପପୁରର ଲୋକ ଯେତେ ଜାନଲେ, ହଁ। ସବେ ମତେ ଅସତୀଟା ବୋଲବେ। ବାଧ୍ୟ କହେବେ। ବାଧ୍ୟ କହେବେ। ହେଲେ ସେ କଥା କୃଷ୍ଣ ଶୁନି ପକେଇଥିଲେ ଗୋ ମାମୁ। ପଡୁନ୍ ପଡୁନ୍ ତାକର କାନେ ସେ କଥା ପଡି ଯାଇଥିଲା। ବାଧ୍ୟ ପଡଲା ସେ ବିଚରା ଯେହେତୁ ଭଲ। ବେଲେ ସେମାନେ କେନ୍ତା କଲେ ଜାନିଛ? କେନ୍ତା କଲେ? ସେଟା ବି କହିଦେମି। ରାଧା ପ୍ରକୃତରେ ସତୀ କି ଅସତୀ ବୋଲି ପ୍ରମାଣ ଦେବେ ବୋଲିକିରି କାଣା କହିଥିଲେ ଜାନିଛ? କାଣା କରିବେ? ଛୁଆ କହିଥିଲେ କାଣା କରିବେ? ବୁଆ ଗୋ, ତମର ପ୍ରମାଣ ଥି ହେଟା ଯେ ବୋଲ। ସେ ବିଚରା ବି କାଣା ହେଇଥିଲା ଶୁନ ଗୋ। ସେ ଗୁଟେ କଲି ଲଗଉଛେ ଆଜି। କେନ୍ତା କରି ପ୍ରମାଣ ଦେଇଥିଲେ କୃଷ୍ଣ ଯେ ଶୁନ। କେନ୍ତା କରିଦେଲେ? କହ। କାଁ କରମି ଆରେ ମୁଇଁ ତୁଇ ବୋଲିଆ। ହେନ୍ତା ଏ। ଆଗୋ ଦିନେ କୃଷ୍ଣକୁ ହେଲା ଜର। ଶ୍ୟାମ ଆଗର ମୁରଲୀଧର। ଔଷଧି କଲେ ଗୋ ଛାଡ଼େ ନାହିଁ ଯେଣୁ ମନ ଜର, ଅଟେ ହି ମୋର ଗେହ୍ଲା ଅଟେ ହି। ବଇଦ ଆସି ଦେଖିଲା ନାଡ଼ି, ନାଡ଼ି ଦେଖି କରି ଦେଲେ କହି, ମୋର ଗେହ୍ଲା ଦେଲେ କହି। ଆଗୋ। ଆଗୋ ମାସି, ତୁମର ନାଇଁ କରବାର୍ ସେ। କାଁ ବୋଇଲେ ଜାନିଛ? ବୈଦ୍ୟ ଆସିକରି ଦେଖିଲେ। କାଁ ବୋଇଲେ ଜାନିଛ? ତୋ କୁମର ଆଉ ନ ବଞ୍ଚିବ, ଉପାୟ କଲେ ଗୋପେ ରହିବ। ତୋ କୁମର ଆଉ ନ ବଞ୍ଚିବ, ଉପାୟ କଲେ ଗୋପେ ରହିବ। ଯେତେବେଲେ ବଇଦ ବୁଢ଼ା ତାକର ମାକେ କହିଦେଇଛନ୍, କାଁ ବୋଇଲେ? ତୋର ପୁଅ ଆଉ ନାଇଁ ବଚେ, ତୁଇ ଯଦି ବି ଗୁଟେ କଥାଟେ କରିପାରବୁ ବୋଇଲେ ତୋର ପୁଅ ବଚବା ବୋଇଲେ। କାଁ ବୋଇଲେ? କାଁ ବୋଇଲେ ଜାନିଛ? ହଁ। ଆଗୋ 100 ଛିଦ୍ର କୁମ୍ଭର ହେଇଥିବ, ସେ କୁମ୍ଭେ ନିଶ୍ଚୟ ନୀର ଆଣିବ। ସେହି ନୀର କୃଷ୍ଣ ଗାଧୋଇଲେ ଜର ଛାଡ଼ିବ ବୈଦ କହିଲେ। ବୈଦ ବୁଢ଼ା କାଁ ବୋଇଲେ ବୁଝଲ? ବୈଦ ବୁଢ଼ା କାଁ ବୋଇଲେ? ଗୁଟେ ମଠିଆରେ ଯଦି ବି 100ଟା କଣା ଥିବା, ସେ କଣାରେ ଯେ ଯଦର ବି ନୀର ଆଣିକରି କୃଷ୍ଣକେ ଗୁଧାବେ, ବୋଇଲେ ଜର ଛାଡ଼ବା ବୋଇଲେ। ଛାଡ଼ବା, ନାଇଁ ହେଲେ ନାଇଁ ଛାଡ଼େ ବୋଇଲେ। ସେ ଯଶୋଦା କାଁ ବୋଇଲେ ଜାନିଛ? କାଁ ବୋଇଲେ? ହଏ ଗୋ ବୈଦ ବୁଢ଼ା, ତୁମେ ପାଗଲ ପୁଗଲା ହେଲ ନ କେଁ? ଗୁଟେ ମାଟିଆରେ ଗୁଟେ କଣା ଥିଲେ ପାଏନ୍ ନାଇଁ ଆସେ, ହେଲେ ଇ 100ଟା କଣିଆ ଥି କେନ୍ତା କରି ପାଏନ୍ ଆଏବା ବୋଇଲେ। ହେଲେ କେନ୍ତା ବୋଇଲେ ବୈଦ ବୁଢ଼ା ଜାନିଛ? କେନ୍ତା ବୋଇଲେ? ଆଗୋ ଯେଉଁ ସ୍ତ୍ରୀ ସତୀ ହୋଇଥିବ, ସେ କୁମ୍ଭେ ନିଶ୍ଚେ ନୀର ଆଣିବ। ଜର ଛାଡ଼ିବ ବୈଦ କହିଲେ। ହେଲେ କାଣା ହେଇଛେ ନିନି ଦାଦା ଜାନିଛ? କାଣା ହେଇଛେ? ଗୋପପୁରେ ରାଧାକେ ଛାଡ଼ି କରି ସଭେ ସତୀ ବୋଇଲେ। ଓହୋ। ଯଶୋଦା କୃଷ୍ଣଙ୍କର ମା। ହେଲେ ରାଧା ଖାଲି ଅସତୀ, ଗୋପପୁରେ ସଭେ ସତୀ ବୋଇଲେ। ହଁ। ସଭେ ଯେତେବେଲେ ଯାଇକରି ପାଏନ୍ ଆଇଲେ, କାହାରି ମାଠିଆଥି ପାଏନ୍ ନାଇଁ ଆସଲା। ଆସଲା କେଁ? ଲାଷ୍ଟକେ ମୋର୍ ନିକେ ଗଲେ ଗୋ। ହଏ ଗୋ। ମୋର୍ ମନ କେନ୍ତା ଦୁଃଖ ଲାଗୁଥିଲା ଜାନିଛ? ହଁ। ଏଁ? ଯେ ସେ ପାଏନ୍ଟା ତୁମର ଥି ଆଏଲା କି କେନ୍ତା ହେଲା ଯେ? ହେଟା ବି ଶୁନବ। ଆଗୋ ମୁନି ଯେ ଧରିଣ କଳସ, ମୁଖ ହେଉଥାଏ ହସ ହସ, ମୋର ଗଲା ହସ ହସ। ଯମୁନା କୂଲେ ପ୍ରବେଶ ହେଲି, ଧର୍ମ ସାକ୍ଷୀ ରଖି କୁମ୍ଭକୁ ପୁରାଇଲି। ଆର୍ କାନ୍ତା ହେଇଛେ ଜାନିଛ? କାଣା ହେଇଛେ? ସେ ଧର୍ମ ଦେବତାକେ ଅନେଇ କରି ମୁଇଁ ପାଏନ୍ ବୁଡ଼ାଲି, ଆର୍ ଆସୁଥିଲା ବେଲେ କେନ୍ତା ହେଇଛେ ଜାନିଛ? କେନ୍ତା ହଉଥିଲା? ଆଗୋ ନୀର ଧରି ଆସେ ଧୀର ଧୀର, ଗୋଟାଏ କଣାରେ ଝର ଝର ମୋର ଗଲା ଝର ଝର। ଏ ବା, ଇ ଗୁଟେ କଣାରେ କେନ୍ତା ପାଏନ୍ ଟିକେ ପଡଲା? କାଏଁ ପାପ କରିଥିନି? ହଁ। କାଏଁ ପାପ କରି ନାଇଁ ଥାଇ, କେନ୍ତା ହେଇଥିଲା ଶୁନ। କାଣା ହେଇଥିଲା? ସେ ବାଟେ ଯେତେବେଲେ ମୁଇଁ ପାଏନ୍ ଧରି କରି ଆସୁଥିନି, ହଏ ଗୋ, ଶୁନ। ସେ ବାଟେ ମୋର୍ ମା ଗୋ, ହଏ ଗୋ। ବାଛୁରୀ ଗୁଟେକେ ଧୋଉଥିଲେ, ଗୋରସ ଧୋଉଥିଲେ। ହଁ, ହଁ। ସେ ବାଛୁରୀ ମାନେ କେନ୍ତା ହେସନ୍ ଗୋରସ ଧୋଇଲେ ଜାନିଛ? ହଁ, ତମର ଭଲିଆ ହେସନ୍। ଏଟା ଉଠିବେ ନା ବୋ। ବେଲେ, ଏ ନନି, ତୋର ପାଏନ୍ ଟିକେ ଥୁଇ ଦେ, ଆର୍ ଇ ବାଛୁରୀକେ ଟିକେ ଧରି ଦେ ଯେ ମୁଇଁ ଭଲସେ ଧୁଇମି ବୋଇଲେ। ବେଲେ ଯେତେବେଲେ ମୁଇଁ ସେ ବାଛୁରୀକେ ଧରି ଦେଇଛେଁ, ସେ ବାଛୁରୀ ମୋର୍ ଗୁଡ଼େ ଦିହେଁ ମୁତି ଦେଲା। ଏକ କରିଦେଲେ ଗୋ। ସେଥିର୍ ଦୋଷ ଟିକେ ମୋର୍ ଦିହେଁ ଲାଗି ଯାଇଥିଲା। ତାର ସେ ଏପଟେ ତାର ସବୁଆଡେ ଲାଗିଗଲା ବୋଲିକରି। ସେଥିର୍ ଲାଗି ବୋଲିକରି ଗୁଟେ କଣାରେ ପାଏନ୍ ଝରୁଥିଲା। ଜାନଲ? ଆଗୋ ନୀର ଆଣି କୃଷ୍ଣଙ୍କୁ ଗାଧୋଇଲି, ଜର ଛାଡ଼ି ଗଲା ସେ ବନମାଳୀ, ମୋର ଗଲା ବନମାଳୀ। ଅସତୀ ପଣରୁ ମୁଁ ହେଲି ସତୀ, ବୁଝାଇ ଦେଲି ଗଲା ଶ୍ରୀପତି, ମୋର ଗଲା ଶ୍ରୀ। ଏ ନାନୀ, ତମର ଦାଦା ବିଶ୍ୱାସ କଲେ କି ନି ଏ ପତ୍ର? ବିଶ୍ୱାସ କଲ କି ନି? ହେଲା, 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 ହେଲା ମୋର୍ ଗେଲେଇ, ହେଲା ମୋର୍ ସୁନା। ଏ ବା, ତୁମେ ବି ଭାଇ କି ନେନେର ଦାଦା, ମୁଇଁ ଉଲଗିଟେ ହଉଛେ। ଉଠ, ଉଠ। ସର୍ବାରିଷ୍ଟ ଶାନ୍ତି ମାନବତୀ, ଗୁଣବତୀ, ଲକ୍ଷ୍ମୀବତୀ, ବିଜଲିବତୀ, ଅଗରବତୀ, ମହମବତୀ। ଉଠ। ଆର୍ ତୋର ବୁଆ ବତୀ ସେଟା। ଆର୍ ନାଇଁ, ନାଇଁ, ନାଇଁ। ଆଗୋ ରାଧା। ହଁ, ହଁ। ଆଗୋ ଚନ୍ଦ୍ରସେନା ବୋଲେ, ଆଲୋ ରାଧିକା, ଖାବାର କେ ଦିଅ ଗୋ ମାଗୁଛେ କା। ଏ ମା, ଶୁଣି ରାଧିକା ଅନ୍ନ ଦେଲେ ଆଣି। ଆର୍ ବସି ଚନ୍ଦ୍ରସେନା କଲେ ଭଞ୍ଜଣି, ମୋର ସୁରୁ ନନୀ, ମୋର ତ କେନ୍ଦୁ ଗେଡ଼ା ଦେବୁ ଆଣି ଟିକେ ନନୀ ରେ। ନନୀ, ଠିକ ଅଛେ।